ମୁଇଁ କିରା କହୁଥିଲି କି ଆଜ୍ଞା, 2018-19ରେ ଆଜ୍ଞା, ମୁଁ ଏତେ କାମ କରି କରିକିରି ଶୋଇ ପଡୁଥିଲି ଯେ ଆଜ୍ଞା, ମୁଇଁ ଥକି ପଡୁଥିଲି। ଆଜ୍ଞା, 2020-21ରେ ମୁଁ ଆଜ୍ଞା ଶୋଇ ଶୋଇକିରି ଖାଲି ଥକି ଗଲି ନା। ସେଥିପାଇଁ କହୁଥିଲି ମୁଇଁ କିରା, ଟିକେ ଲକଡାଉନ ଟା ଖୋଲି ଦିଅ ରେ, ମୁଁ ପୁରୀ ଫୁରୀ ଆଡେ ଟିକେ ବୁଲିକିରି ପଳେଇ ଆସେ। କେବେ ଖୋଲିବ? ମାର ନାଇଁ, ମାର ନାଇଁ ମୋକେ ଆଖିରେ ତୁଇ ଟୋକି। ମାର ନାଇଁ, ମାର ନାଇଁ ମୋକେ ଆଖିରେ ତୁଇ ଟୋକି। ଏ ମାର ନାଇଁ, ମାର ନାଇଁ ମୋକେ ଆଖିରେ ତୁଇ ଟୋକି। ମାର ନାଇଁ, ମାର ନାଇଁ। ଏଇ ଶୁଣୁ ଲାଉ, ତୁ ଯୋଉ କଲ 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 ହଉନୁ କି? ତୋ ଭଳି ଝିଅ ମୋର ଦରକାର ନାହିଁ ଲୋ। 500, 1000 ଖର୍ଚ୍ଚ କଲେ କେତେ ଝିଅ ମିଳିବେ? ତୋର ଯୋଉ ମୁହଁଟା ମତେ ଭାରି ଖରାପ ଲାଗୁଥିଲା। ତୁ ପଳା, ମୋର ହୃଦୟରୁ ପଳା, ମୁଁ କବାଟ ମେଲା କରିଦେବି। ବଦମାସ। ଓ ମାଗୋ ଟୁରୁଲା, ଟୁରୁଲା, ଟୁରୁଲା। ଓ ମାଗୋ ଟୁରୁଲା, ଟୁରୁଲା, ଟୁରୁଲା। ଓ ମାଗୋ ଟୁଟୁରୁ ଟୁରୁ ଟୁଟୁରୁ ଟୁରୁ ଟୁରୁଲା। କିଲୋ ସିଲୁ ବାପା। ହଁ। ଝିଅ ଘରକୁ ଯାଉନୁ କି ମୁଢି ଭାର ନେଇ ଦବ ରଜ ପାଇଁ? ଏ ରଜ ପାଇଁ ମୁଢି ନେଇ ଦେବେ, କାହିଁ କୋଉଟା ପଇସା ଅଛି ଯେ ମୁଢି ନେଇଦେବି? ପଇସା ନେଇକିରି ତ ମୁଢି କିଣିକିରି ନେଇଦବ। ହେ? ମୁଢି କିଣିକିରି ନେଇଦେବି? ତୁଇ କଣ ଘରେ ଆମର କରିବୁ? ପଇସା ଦେ, ମୁଁ ଚାଉଳ 2 କିଲୋ କିଣିକିରି ଆଣିବି, ମୁଢି ଚାଉଳ। ତୁଇ ଘରେ ଭାଜିକିରି ଦେଲେ ଆମର ଆମ୍ବ ଗଣ୍ଡେ, ଯାହାହେଲେ ପନିପରିବା ଗଣ୍ଡେ ଝିଅର ଘରେ ଦେଇକିରି ଆସିବା। ମୁଁ ବେତିରି ସାରିଲିନି, ଝାଡ଼କୁ କିଏ କରିବ ତମର ଇଏ ମୁଢି ଭଜା? ଝାଳରେ ଇଏ ବତିରି ଯାଉଛି। ତୁଇ ତ ଆମର ରାଣୀ ଉଆସ, ତୋ ବାହାରେ ଥୁଇ ଦେଇଛି, ଖାଇବୁ। ମୁଢି ଭାଜ, ପଇସା ଦେ। ଚାଉଳ ମୁଇଁ କିଣିକିରି ଆଣୁଛି, ମୁଢି ଭାଜିବୁ। ଦେ ଏଠୁ ପଇସା ଦେ। ଏଇ ଅଲଟ୍ରା ଖାଲି କୁଚୁ ଅଲଟ୍ରା। ଏ କୁଚୁ କୁଚିଆ, କୁଚୁ କୁଚିଆ। ତୁ ଆଡେ ଦେ ମ ଭାଜିକିରି, ଆଉ ଯାହା ବାଦାମ ରାଶି ନଡୁ ଫଡୁ ଯାହା କରିବା କଥା କରିଦେଇଥିବୁ। ମୁଇଁ ନେଇକିରି ନହେଲେ ବାକିରେ ଆଉ ଜଣା ଆମ ଦୋକାନ। 24 ଘଣ୍ଟା ଖାଲି ମତେ ଏଇ ଅଲଟ୍ରା ଖାଲି ଠିକ କଥାରେ ହିଁ କରୁଛି। କରୁଛି, ଠିକ କଥାରେ ହେଇକିରି କହୁଛୁ କଥା। ମା, ବାପା କହିଥିଲେ 10ମ ପାସ୍ କଲେ ମୋ ପାଇଁ ଗାଡି ଖଣ୍ଡେ କିଣିଦେବେ। ତୁ ବେଗି କହ ମୋ ପାଇଁ ଗାଡି ଖଣ୍ଡେ କିଣିଦେବେ। ଏଇଟା କେତେ ପଡିବ? ଏଟା 1,20,000 ଟଙ୍କା ପଡିବ, ବେଗି କହ କିଣିଦେବେ ମୋ ପାଇଁ। 1,20,000। ସାବିତ୍ରୀ, କଣ ହେଇଛି? ମୋ ପୁଅ କହୁଛି ଗୋଟେ 1,20,000 ଦିଅ ଯେ ଗୋଟେ ଟୁଇଟି ଗାଡି କି ଆଣିବ କହୁଛି। କି ବାଳ ଗାଡି କିଣିବୁ ଯାଇନ୍ତି 1,20,000 ଟୁଟୁଟି? ହେ ଗୋବିନ୍ଦ ଘର ଆଣିଛି ତେ HF deluxe, ହେଟା କେତେ 60 କି 70 ହଜାର ପଡୁଛି, ହେଇଟା ଆଣିମ। ତୁ ଟୁଟି ବହୁତ ଗାଡି ଚଲା। ଏଟା ନମ୍ବେଇକିରି ଚଲେଇବି। ମୋ ବାଳଟା ଚଲାଉନୁ। ବାପରେ ଇନକମ ଦେଖିକିରି ଗାଡି କିଣିମ। ନା ଏ ଯୋଉ ହାଇ ଫାଇ ଘର ପୁଅ ଭଳିଆ କିଏ ତୁ ପୁଅ ବୁଝୁନୁ। ବାପା ଦେଖୁଛୁ ଧାନ ଚାଷ କରିକିରି କେତେ ମୂଲ କଷ୍ଟ ନାଗିରି କଷ୍ଟ କରୁଛି। ତୁ ଆମର HF deluxe, ମୁଁ କହିଦେଲି ତୁ ପାସ୍ କଲେ ଦେବି ବୋଲି ଖାଲି HF ଡିଲକ୍ସରେ ଦଉଛି, ନହେଲେ ସାଇକେଲରେ ତୁ ଯିବା କଥା, ବାପା ଚାଲି ଚାଲି କଲେଜ ଯାଇଥିଲା। ବାପା ଧାନ ଗୁଟକୁ ପୁଅ ନା କର, ହେତିକି ବି ଦିଅନି। ହେ 24 ଇଞ୍ଚିଆ ସାଇକେଲ ଟା ଦିଅ, ହେଟା ଧରିକି କଲେଜ। ନହେଲେ ମୁଁ ଏରା ଯିବିନି। ନ ଗଲା ନାହିଁ ବାଳ, ତୁ ଯା। ହେଇ ଯଦି କିଣିବ HF deluxe. ସାଙ୍ଗ। ହଁ ସାଙ୍ଗ। କଣ ଖାଉଛୁ କିରେ? ଆଳୁଚପ ଖାଉଛି। ଆଳୁଚପ ଟିକେ ଦେ। ହଁ କର। କେତିକି କଣ ଦେଲୁ ରେ? ତୁ ଟିକେ ନାକୁ ମାଗିଲୁ, ଟିକେ ନାକୁ ଦେଲି। ତୁ ଗୋଟାଟା ମାଗିଛୁ। ଓ ନାନେ, ନାଳ ବୋ। ସ୍ୱାର୍ଥପର କୋଉଠି। ଖାଇବାରେ କିଏ କାହାକୁ ଦଉଛି କି? ଫୁଟି ଯାଏ ତାର କିନି ଆଳୁ। ଆଜ୍ଞା, ମୁଁ ପ୍ରଥମେ ଗରିବ ଥିଲି। ମୋ ସାଙ୍ଗମାନେ ମତେ କହିଲେ, ମଦ ବିକି, ବ୍ରାଉନ ସୁଗାର ବିକି, ଗଞ୍ଜେଇ ବିକି, ଏବେ ବିଶ୍ୱାସ କରିବନି ଆଜ୍ଞା, ମୋ ଘର ସାମ୍ନାରେ ଦୁଇ ଦୁଇଟା ବୋଲେରୋ, ଗୋଟେ ସ୍କର୍ପିଓ, ମତେ ମାମୁଁ ଘରକୁ ନବା ପାଇଁ। ଆଖିରେ ଆଖିରେ ଇସାରା ଦେଇକି ଚାହାଣୀରେ ମନ ମୋହୁଛ। ହେ ସଞ୍ଜରୁ ସକାଳ ସଜେଇ ହେଇକି ବିଦେଶୀ ବିଦେଶୀ ଲାଗୁଛ। ମତେ ଗାଁ ମୁଣ୍ଡେ ଯେବେ ଦେଖୁଛ, ଖାଲି କନ କନ ହେଇ ହସୁଛ। ଭଲ ପାଇବାକୁ କହେ ଯେବେ ମୁଁ, ତମେ କହୁଛ ତୁ ମୋର କିଏ କି? ମୁଇଁ ଅନୁଗୁଳିଆ ମଟି। ଗରିବ ପିଲାଟେ ବୋଲିକି କଣ ପ୍ରେମ ଯିବ ମୋର ଚୁଲିକି।